ຫວັດດີຄັບ ຫວັດດີ ສະຫວັດດີຄັບ ສະຫວັດດີທຸກທ່ານ ສະຫວັດດີຄັບ ສະຫວັດດີ ເຈີກັນເຊັ່ນເຄີຍຄັບ. ມື້ນີ້ຊິມາສະຫຼຸບນະຄັບ ສະຫຼຸບຜົນຜະລິດປາມ ຊຶ່ງຜົມເອງນັ້ນໄດ້ເປັນສະມາຊິກຂອງສະຫະກອນຜູ້ປູກປາມນ້ຳມັນສາມຫຼ່ຽມມໍລະກົດ. ໂຕນີ້ຈະເປັນການສະຫຼຸບຍອດຜົນຜະລິດນະຄັບ ຂອງປີ ມັນຈະເຫຼື່ອມລະຫວ່າງປີ 67 ມາຫາປີ 68 ປີ 68 ເມສາຍົນ 68 ແລ້ວກໍໄລ່ລົງໄປໜ້າຈະເປັນຫ້ວງ 12 ເດືອນນະຄັບ ຕັ້ງແຕ່ປີ 67 ມາຫາປີ 68 ຊຶ່ງກະຊິສະຫຼຸບໄວ້ວ່າໃນລອບປີນີ້ ປີການຜະລິດ 67 ນີ້ນະຄັບ ປາມຂອງຜົມນີ້ມີຢູ່ປະມານ 140 ຕົ້ນ ໂດຍປະມານນະຄັບ. ຜົນຜະລິດເຮົາກະໄດ້ຢູ່ທີ່ 223,365 ກິໂລກຣາມ ຫຼື 23 ຕັນກັບ 365 ນະຄັບ. ຊຶ່ງໂຕນີ້ສະຫະກອນເພິ່ນກະປັນຜົນໃຫ້ກິໂລລະ 0.15 ບາດ ຫຼື 15 ສະຕາງນະຄັບ. ກະໄດ້ປັນຜົນຢູ່ປະມານ 3,535 ບາດ ກັບຫຸ້ນ 6 ເປີເຊັນ 30 ບາດນະຄັບ. ເຮົາຊິມາເບິ່ງວ່າປີໜ້າ ປີການຜະລິດ 68 ນີ້ຊິໄດ້ຕໍ່ໄປເພີ່ມຂຶ້ນຫຼືລົດລົງນະຄັບ. ເອົາ ກະພີ່ນ້ອງໄດ້ຫຼາຍໄດ້ໜ້ອຍກະມາແລກປ່ຽນກັນເດີຄັບເດີ. ຜົມໄດ້ສ່ຳນີ້ລະຄັບປີນີ້. ສະຫວັດດີຄັບ.